Hello. Hello, hello, hello. सोना सोबा जाना है आजा हरी केवल तुमते मनारे सकोटे आज्ञा केवल तुमते मनारे ईश्वर का दान करो निवाज आजा बाजनाए आजा रे आसो कौन तुमको कामटे कर बोली डाकबार तुम कौन पी कर सब ढुलाई कर आज ए आम साई ईश्वर विराजमान करते दांडी सफा करा ତମେ କରିବ ନା କିଏ କରିବ ସେଇଟା ଆମେ ତମେ କରିବାର ନାହିଁ ଆଉ ତମେ ସେବକାର ଅଛ ତମେ କରିବ ନା ଆମେ କରିବୁ ପିଇବାକାର ଅଛ ଆଉ ଯଦି ଦାଣ୍ଡଟି ସଫା ନ କଲେ ଘର ପାର୍ବତୀ କେମିତି ବିରାଜମାନ କରିବେ ଘର ପାର୍ବତୀ ତମର କିଏ ଅଛି ନା
ନାଇଁ ବା ଅଛନ୍ତି ଅଛନ୍ତି ସେମାନଙ୍କୁ ଡାକି ଦିଅ ନହେଲେ ସଫା କରିଦେବେ ଆଉ ନହେଲେ ନିଜେ କରିବ ନିଜେ ମାର ଡାକ ଡାକ ଡେରି ହେଇଯାଉଛି ଆଶାଲ ତ୍ରୁକୁଟି ମାରା ନାବେ ନାମାୟାଛି କର କିବା ପାଇଁ ତୋତେ ନାଗୁଛି तुम प्राण कथा डाकू चित्र धारे आशा तुले मलिकणी अक्षाली तुले ये कौन है छोड़ो निकलिया ये बाहो हमरा बड़ा खाइला होले कि ना आथो पे सब ये बाहो हमारे को तो नहीं होगा टालन रहा क्या कन्ने माल का बटाई कौन पाए डाकिलो ये बाहो दिखिया
ସବୁ ଖାଇଦେଇଛୁ ଯେ ଆମେ କେମିତି ଖାଇଲା ଭିତରେ ଆଜି ଖିଆମାନ କରୁ ଆମେ ଖାଇଛୁ ହଁ ନାଇଁ ଆମେ ଝାଡୁଟା କରିଦେବୁ ଆଉ ଝାଡୁ ନାଇଁ ଦେଲେ ମାର